ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܒܚܕܝܐ ܝܘܢ ܡܢܕܪܫ ܒܬ ܦܩܢ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܫܟܝܪܐ ܐܠܗܐ. ܐܕܝܘܡ ܐܝܬܠܝ ܚܕ ܗܩܝܬ ܫܡܗ ܝܠܗ ܨܝܕܐ ܕܢܘܢ̈ܐ. ܝܠܗ ܡܢ ܡܓܠܬܐ ܕܓܠܓܡܫ، ܟܬܝܒܐ ܝܠܗ ܘܝܠܝܡ ܓܒܪܝܠ ܓܘ ܡܢܝܢܐ ܕ20، 29. ܫܡܗ ܝܠܗ ܨܝܕܐ ܕܢܘܢ̈ܐ. ܒܐܡܪܐ ܐܘܪܝܫܝܡܐ. ܐܘܪܘܫܝܡܐ ܝܗܘܐ ܫܡܐ ܕܚܕ ܨܝܕܐ ܕܢܘܢ̈ܐ ܡܣܟܢܐ، ܟܐ ܚܝܐ ܗܘܐ ܠܡܪܙܐ ܕܝܡܐ. ܓܒܝܪܐ ܝܗܘܐ ܘܐܝܬ ܗܘܐ ܠܗ ܝܠ̈ܐ، ܘܩܐ ܬܘܪܣܝܗ ܟܠ ܠܝܠܐ ܟܐ ܥܒܪ ܗܘܐ ܠܝܡܐ ܠܨܝܕܐ ܢܘܢ̈ܐ. ܚܕ ܠܝܠܐ ܟܕ ܙܗܪܝܪܐ ܕܣܗܪܐ ܒܕܪܝ، ܡܢ ܚܕܐ ܫܡܝܐ ܨܚܘܐ ܒܫܦܚܐ ܝܗܘܐ ܥܠ ܡܝ̈ܐ ܕܡܒܪܘܩܐ ܝܗܘܐ ܐܝܟ ܣܐܡܐ. ܝܬܝܒܐ ܝܗܘܐ ܐܘܪܘܫܝܡܐ ܒܐܠܦܗ، ܝܥܢܝ ܒܓܡܝܗ، ܘܒܓܪܝܐ ܝܗܘܐ ܥܠ ܦܬܐ ܢܝܚܘܬܐ. ܒܚܕܐ ܓܗܐ ܒܪܬܐ ܕܝܡܬܐ ܦܠܛ ܠܗ ܡܢ ܬܚܘܬ ܡܝ̈ܐ ܘܫܒܝܩ ܠܗ ܩܬܗ ܘܡܘܨܠܝ ܠܗ ܒܥܘܡܩܐ ܕܝܡܐ. ܬܡܐ ܡܘܪܝܚ ܠܗ ܥܠ ܣܝܠܐ ܪܟܝܟܐ ܘܫܚܝܢܐ ܘܫܘܪܐ ܠܗ ܕܪܘܕܗ ܒܙܡܪܐ. ܐܝܡܢ ܕܪܥܫ ܠܗ ܐܘܪܘܫܝܡܐ ܘܚܙܝܐ ܠܗ ܐܫܡܘ، ܐܫܡܘ ܫܡܐ ܕܒܪܬܐ ܕܝܡܬܐ ܝܗܘܐ، ܡܘܪܡܐ ܠܗ ܘܐܡܝܪܗ: ܐܢܬ ܡܢܝ ܝܘܬ؟ ܐܢܐ ܐܫܡܘ ܝܘܢ، ܒܪܬܐ ܕܝܡܬܐ. ܐܫܡܘ ܐܡܝܪܗ: ܥܒܘܪ ܡܢ ܚܛܝܬܝ، ܝܠܝ ܙܥܘܪ̈ܐ ܝܢܐ، ܥܝܢܝ ܠܐܘܪܚܝ ܝܠܗ، ܫܒܘܩ ܕܥܪܢ ܠܟܣܠܝܗܝ. ܠܐ، ܠܐ، ܐܡܝܪܗ ܐܫܡܘ، ܚܘܫ ܟܣܠܝ، ܚܙܝ ܟܡܐ ܡܚܘܒܘܟ ܝܘܢ، ܫܦܝܪܬܐ ܝܘܢ، ܘܠܒܝ ܥܫܝܩܐ ܝܠܗ ܠܟܣܠܘܟ. ܝܪܝܟܐ ܒܝܬܘܟ ܡܢܫܝ ܠܗ، ܦܘܫ ܒܕܦܢܝ، ܕܡܟܬܘܟ ܒܬ ܫܘܝܢܐ ܒܡܪܓܢܝܬ̈ܐ، ܒܬ ܥܒܕܢܘܟ ܡܠܟܐ ܕܬܪܘܢ، ܘܬܪܘܢ ܡܘܕܠܐ ܒܬ ܚܟܡܚ ܠܥܠܡܐ ܕܝܡܬ̈ܐ. ܨܒܝ ܒܣܦܪܐ ܝܢܐ ܕܠܒܠܢ ܠܗܘܢ ܡܐܟܘܠܬܐ، ܐܡܝܪܗ ܐܘܪܘܫܝܡܐ. ܠܐ ܙܕܥܝ، ܦܘܫ ܟܣܠܝ، ܠܐ ܫܒܩܢ ܕܡܝܬܬ، ܐܡܝܪܗ ܐܫܡܘ. ܒܘܬ ܚܛܪ ܕܐܠܗܐ ܫܒܘܩ ܠܝ، ܬܢܝ ܠܗ ܐܫܡܘ. ܐܚܟܝ ܚܕ ܠܝܠܐ ܩܘܡ ܒܕܦܢܝ ܘܦܘܪܦܠ ܠܗ ܐܫܡܘ. ܠܐ، ܐܡܝܪܗ ܐܘܪܘܫܝܡܐ ܒܩܠܐ ܪܡܐ، ܐܘܦ ܚܕ ܕܩܝܩܐ ܠܐ ܦܝܫܢ. ܐܝܢܐ ܟܕ ܚܙܐ ܠܗ ܠܕܡܥ̈ܐ ܕܒܪܬܐ ܕܝܡܬ̈ܐ، ܩܘܒܠ ܠܗ ܕܦܐܫ ܚܕ ܠܝܠܐ. ܘܒܙܪܩܬܐ ܕܝܘܡܐ ܒܪܬܐ ܕܝܡܬ̈ܐ ܦܘܠܛ ܠܗ ܠܒܪܙܐ ܘܐܡܝܪܗ: ܒܝܬܘܟ ܐܝܟܐ ܝܠܗ؟ ܒܐܢܝ ܩܘܪܒܒܐ، ܓܘܘܒ ܠܗ ܐܘܪܘܫܝܡܐ. ܒܪܬܐ ܕܝܡܬ̈ܐ ܫܩܠ ܠܗ ܡܢ ܓܘ ܐܘܒܗ ܚܕ ܩܘܬܝ ܬܘܪܨܬܐ ܡܢ ܓܪܡܐ ܕܢܬܐ ܕܢܘܢܐ، ܘܓܘܢܐ، ܝܥܢܝ ܪܢܓܐ ܕܩܫܛܝ ܡܪܢ، ܘܡܘܬܒܐ ܠܗ ܓܘ ܐܝܕܗ ܘܐܡܝܪܗ: ܒܐܗܐ ܬܟܪܬ ܠܝ، ܘܠܐ ܗܘܝܐ ܕܦܬܚܬ ܠܗ، ܦܘܫ ܒܫܝܢܐ. ܬܘܢܝ ܠܗ ܐܗܐ ܘܨܠܝ ܠܗ ܒܥܘܡܩܐ ܕܡܝ̈ܐ. ܟܕ ܛܒܥ ܠܗ ܒܪܬܐ ܕܝܡܬ̈ܐ، ܚܫ ܠܗ ܐܘܪܘܫܝܡܐ ܠܓܒ ܡܬܗ، ܘܡܢ ܩܕܡ ܡܛܝܬܗ ܠܒܝܬܗ ܕܪܐ ܠܗ ܩܠܐ ܒܫܡܐ ܕܟܠ ܚܕ ܡܢ ܝܠܘܗ، ܐܝܢܐ ܐܘܦ ܚܕ ܠܐ ܓܘܘܒ ܠܗ. ܚܫܒ ܠܗ ܕܗܘܝ ܗܘܘ ܛܠܝܥܐ. ܐܝܢܐ ܟܕ ܩܘܪܒܢܗ ܠܒܝܬܐ، ܚܙܐ ܠܗ ܕܓܠܐ ܡܘܩܝܢܐ ܝܗܘܐ ܠܬܪܥܐ ܘܠܓܘܕܢܗ. ܚܓܠ ܠܗ ܘܚܘܪܙܦ ܠܗ ܠܬܪܥܐ، ܥܒܪܗ ܒܝܬܐ ܣܦܝܩܐ ܝܗܘܐ ܘܚܕ ܐܢܫܐ ܠܝܬ ܗܘܐ ܓܘܗ. ܡܘܩܘܚ ܠܗ: ܐܠܗܝ، ܡܘܕܝ ܐܬܝܐ ܝܠܗ ܒܪܝܫܝ؟ ܦܠܝܛ ܠܗ ܘܩܡ ܐܝܟ ܫܝܕܢܐ ܒܚܕܪܐ ܝܗܘܐ ܒܡܬܐ ܘܥܘܪܢܐ ܠܐ ܝܗܘܐ ܒܝܕܥܝܗ، ܘܠܐ ܗܘ ܒܝܕܥܝܐ ܝܗܘܐ ܩܐ ܐܢܫ̈ܐ. ܠܡܪܙܐ ܕܐܘܪܚܐ ܚܙܐ ܠܗ ܚܕܟܡܐ ܝܠ̈ܐ ܛܥܘܠܐ، ܟܕ ܩܘܪܒܢܗ ܘܦܘܟܪܐ ܠܗ، ܠܐ ܡܘܫܟܚ ܠܗ ܠܝܠܘܗ. ܚܫܢܐ ܝܗܘܐ، ܦܠܝܛ ܠܗ ܡܢ ܡܬܐ ܘܟܠܐ ܠܗ ܥܠ ܡܪܙܐ ܕܐܘܪܚܐ ܒܩܘܪܐ ܡܢ ܥܘܪܢܐ ܐܢ ܟܐ ܝܕܥܝ ܗܘܘ ܒܐܗܐ ܡܬܐ ܚܕ ܡܣܟܢܐ ܨܝܕܐ ܕܢܘܢ̈ܐ ܫܡܗ ܐܘܪܘܫܝܡܐ. ܐܘܦ ܚܕ ܠܐ ܝܗܘܐ ܒܝܕܥܝܐ ܩܐ ܚܕ ܐܢܫܐ ܒܕܐܗܐ ܫܡܐ. ܩܘܪܒܐ ܠܓܢܝܬܐ ܕܫܡܫܐ، ܡܢ ܪܚܩܐ ܡܘܒܝܢ ܚܕ ܣܒܐ ܒܐܬܝܐ. ܚܕܝ ܠܗ ܐܘܪܫܝܡܐ ܒܠܒܗ ܘܐܡܝܪܗ ܩܐ ܓܢܗ: ܐܗܐ ܒܬ ܝܕܥܝ ܠܗ. ܘܟܕ ܩܘܪܒܢܗ ܣܒܐ، ܕܪܐ ܐܘܪܫܝܡܐ ܫܠܡܐ ܥܠܘܗ ܘܒܘܩܪܗ: ܡܡܘ، ܝܕܥܬ ܠܗ ܐܘܪܫܝܡܐ؟ ܨܝܕܐ ܕܢܘܢ̈ܐ ܟܐ ܚܝܐ ܗܘܐ ܒܐܗܐ ܡܬܐ. ܐܘܪܫܝܡܐ؟ ܓܘܘܒ ܠܗ ܣܒܐ. ܗܐ، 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 ܠܒܠܝ ܝܠܗ. ܡܬܝܢܝ ܐܝܬ ܗܘܐ ܚܕ ܐܢܫܐ ܒܐܗܐ ܫܡܐ، ܐܝܢܐ ܒܫܢ̈ܐ، ܟܡܐ ܫܢ̈ܐ ܕܚܢܩ ܠܗ ܓܘ ܝܡܐ، ܘܚܢܩ ܠܗ ܓܘܗ ܘܒܘܩܪܗ ܐܘܪܫܝܡܐ: ܚܢܩ ܠܗ ܓܘ ܝܡܐ؟ ܗܐ، ܚܢܩ ܠܗ. ܘܡܢ ܒܬܪ ܡܢܗ ܚܢܩ ܠܗܘܢ ܪܒܐ، ܪܒܐ ܙܐ ܡܝܬ ܠܗܘܢ. ܗܐ ܡܢ ܕܗܘ ܙܒܢܐ ܐܘܦ ܒܢܘܢ̈ܐ ܘܢܘܓ̈ܐ ܕܐܘܪܫܝܡܐ ܡܝܬܐ ܝܢܐ. ܒܫܡܥܬܐ ܕܐܗܐ ܐܘܪܫܝܡܐ ܩܘܛܪܢܗ ܘܦܬܠ ܠܗ ܒܠܗ ܘܦܫܛ ܠܗ ܠܐ ܒܝܕܥܬܗ ܠܓܒܐ ܕܒܝܬ ܩܒܪ̈ܘܬܐ. ܘܬܡܐ ܟܠܐ ܠܗ ܒܕܦܢܐ ܕܚܕܐ ܩܒܪܐ، ܘܦܬܝܚܐ ܠܗ ܩܘܬܝ ܕܒܪܬܐ ܕܝܡܬܐ، ܚܕ ܗܠܡܐ ܚܘܪܐ ܪܡ ܠܗ ܡܢܗ، ܘܐܝܕܗ ܘܐܩܠܗ ܕܐܘܪܫܝܡܐ ܪܓܕ ܠܗܘܢ، ܘܥܝܢܘ̈ܗ ܚܘܫܟܢ ܠܗܘܢ، ܘܟܘܣܗ ܚܘܪܗ، ܘܟܦ ܠܗ، ܘܬܒ ܠܗ، ܘܪܚ ܠܗ، ܘܫܠܝ ܠܗ ܗܠ ܥܠܡ. ܝܥܢܝ ܡܝܬ ܠܗ. ܐܗܐ ܗܩܝܬ ܝܗܘܐ ܫܩܝܠܐ ܠܝ ܡܢ ܡܓܠܬܐ ܕܓܠܓܡܫ. ܐܕܝܐ ܐܡܪ ܐܝܟ ܕܐܝܬܠܢ ܥܕܬ ܗܡܫܐ ܝܢ ܫܥܪܐ ܝܢ ܚܕ ܡܢܕܝ، ܚܕ ܐܝܟ ܫܥܪܐ ܡܢܕܝ ܝܠܗ، ܝܠܗ ܗܪ ܡܢ ܡܓܠܬܐ ܕܓܠܓܡܫ، ܫܡܗ ܝܠܗ ܩܛܘ ܬܪܝ ܣܦܪ̈ܐ ܕܡܪܝ ܬܐܘܡܐ ܥܘܕܘ. ܒܐܡܪܐ: ܚܙܝܐ ܕܩܛܘ ܙܥܘܪܐ، ܡܢ ܙܥܘܪܘܬܗ ܗܘܐ ܠܗ ܚܘܪܐ. ܥܡ ܚܙܝܐ ܕܚܕ ܣܦܪܐ، ܕܗܠܐ ܠܝܬ ܗܘܐ ܠܗ ܛܘܦܪܐ. ܢܝܚܐ ܢܝܚܐ ܓܘܪܘܣ ܠܗܘܢ، ܡܢ ܐܘܕܠܐ ܗܝܟ ܠܐ ܦܪܫ ܠܗܘܢ. ܪܒܐ ܓܗ̈ܐ ܟܐ ܛܥܠܝ ܗܘܘ ܥܡ ܐܘܕܠܐ ܘܟܐ ܦܠܫܝ ܗܘܘ. ܟܡܐ ܓܗ̈ܐ ܠܩܛܘ ܥܠ ܦܘܙܐ ܟܐ ܢܩܪ ܗܘܐ ܠܗ ܒܢܩܒܪܘܙܐ. ܘܩܛܘ ܗܝܟ ܠܐ ܟܪܒܐ ܗܘܐ، ܠܗܢܓܘܬܗ ܟܐ ܦܚܠܐ ܗܘܐ. ܗܝ ܛܥܠܬܐ ܗܡܫܐ ܛܥܠܬܐ ܝܗܘܐ ܘܠܐ ܦܠܫܐ. ܛܥܠܬܐ ܝܗܘܐ ܕܚܒܪܘܬܐ ܘܗܢܓܘܬܐ ܕܕܘܣܬܘܬܐ. ܚܕܐ ܓܗܐ ܚܕ ܣܦܪܐ ܐܬܐ ܠܗ ܘܥܠ ܬܪܘܝܗܝ ܫܠܡܐ ܕܪܐ ܠܗ. ܒܬܪ ܚܕܐ ܣܘܗܒܬ ܘܗܡܙܡܬܐ ܗܘܐ ܠܗ ܒܠܝܗܝ ܛܥܠܬܐ. ܣܦܪܐ ܢܘܟܪܝܐ ܡܚܐ ܠܗ ܠܕܗܘ ܒܝܬܝܐ ܘܡܘܢܦܠ ܠܗ. ܗܝܓܗ ܩܛܘ ܗܘܝܪܗ ܠܚܒܪܗ ܘܠܕܗܘ ܐܚܪܢܐ ܬܒܝܪܗ. ܚܕ ܦܬܫܐ ܩܡ ܡܚܝܐ ܠܗ ܘܗܪ ܬܡܐ ܩܡ ܐܟܠܐ ܠܗ. ܒܣܪܗ ܒܣܝܡܐ ܚܙܐ ܠܗ، ܐܘܦ ܠܕܘܣܬܗ ܐܝܕܐ ܕܪܐ ܠܗ. ܐܫܬܘ ܩܡ ܐܟܠܐ ܠܗ ܘܒܚܕܘܬܐ ܩܡ ܒܠܥܐ ܠܗ. ܚܕܐ ܗܡܙܡܢ ܐܝܬ ܦܝܫܬܐ، ܗܘܬ ܗܫܝܪ ܡܢ ܒܝܫܬܐ. ܚܕܐ ܒܝܫܬܐ ܐܦܢ ܙܥܘܪܬܐ، ܒܬ ܓܪܫܐ ܠܘܟ ܠܕܝܟܘܪܬܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܐܝܬ ܠܝ ܗܝܒܝ ܒܚܙܚ ܐܘܕܠܐ ܡܢܕܪܫ ܘܐܬ ܒܐܬܝܐ ܝܠܗ، ܐܢ ܐܠܗܐ ܡܢܬܐ ܘܦܘܫܘܢ ܒܫܝܢܐ ܘܚܝܐ ܐܦ.